ມີເລື່ອງໜຶ່ງເນາະ ທີ່ເພິ່ນຕົ້ນເລົ່າໃຫ້ຟັງວ່າ ນັ່ງຢູ່ ມີທັງຄູອາຈານທີ່ຢູ່ທີ່ໂຮງຮຽນທີ່ບ້ານບ່າວຍອດ ທີ່ຖາມລູກບ່າວຍອດວ່າ ລູກຈະຮຽນໜັງສືທີ່ລາວໄໝ? ລູກຕອບວ່າ ໄມ່ ເພາະອະໄລ? ມັນສົກກະປົກ. ເລື່ອງຈິງບໍ່? ອັນນີ້ຖາມເລື່ອງຈິງກໍແມ່ນເລື່ອງຈິງເນາະ ແຕ່ແບບຄືເວົ້າເລື່ອງເດັກຫັ້ນລະ. ເດັກນ້ອຍເຂົາເຫັນຫຍັງເຂົາເວົ້າຕົງໆນະ. ແມ່ນໆ. ເດັກນ້ອຍ ເດັກນ້ອຍເປັນຄົນທີ່ເປັນທີ່ໄວທີ່ບໍ່ຕົວະ ເດັກນ້ອຍ ແມ່ນໆ ໄວທີ່ຕົວະບໍ່ເປັນນະ ເວົ້າຄວາມຈິງ. ບ້ານເຮົາມັນບໍ່ມີຖັງຂະຫຍະ ແລ້ວກໍບໍ່ມີລົດເກັບຂະຫຍະຕາມບ້ານນອກເຮົາ ບໍ່ມີ. ແມ່ນໆ ເພື່ອນ. ຄືຢູ່ປະເທດໄທແຫຼະ ແບບວ່າລົດເກັບຂະຫຍະ ຫຼືວ່າເທດສະບານນີ້ຄວບຄຸມ ເວົ້າງ່າຍຊະ ສົມມຸດວ່າຊິເກັບໄປຖິ້ມໃສ ເກັບຖິ້ມກະ ເກັບໄປກະມັນກະມາຄືເກົ່າ ຊິໄປຖິ້ມໃສກໍມີບໍ່ຂະຫຍະ ບໍ່ມີຫຍັງຫັ້ນ. ຄືລະບົບຈັດການຂອງພາກລັດມັນຍັງບໍ່ມີ ຍັງບໍ່ຄວບຄຸມ ຍັງບໍ່ນັ້ນເນາະ ຍັງບໍ່ຄວບຄຸມ ບໍ່ຄືປະເທດໄທ. ບັດນີ້ເດັກນ້ອຍເຂົາເຫັນ ເຂົາເລີຍເວົ້າຕາມນັ້ນ ເຂົາບໍ່ໄດ້ວ່າຢາກບູລີຫຼືຫຍັງນະ. ເຂົາບໍ່ໄດ້ຢາກບູລີນະ ເຂົາບໍ່ໄດ້ຢາກບູລີນະ. ເດັກນ້ອຍ ຖາມ ທຳໄມໄມ່ເຂົ້າໂຮງຮຽນທີ່ນີ້? ນ້ອງເຂົາບອກມັນສົກກະປົກ. ຄູອາຈານກໍຢູ່ຫັ້ນເດ້ ຄູກໍຢູ່ຫັ້ນເດ້. ມື້ວ່າຕົ້ນແບບວ່າໄປແບ່ງປັນນ້ຳໃຈໃຫ້ນ້ອງໆເນາະ ຄູອາຈານກໍຢູ່ຫັ້ນເດ້. ບໍ່ແມ່ນວ່າຊິແບບວ່າຊິບອກເຂົາໃຫ້ເຂົາເວົ້າເດ້ ບໍ່ແມ່ນເດ້ ເດັກ 5 ຂວບ. ກໍຖາມຊື່ໆ ເດັກນ້ອຍເນາະ ເຂົາຊິເວົ້າ. ໄອ້ເລື່ອງອາກາດນະ ໄອ້ເລື່ອງໄອ້ ເຂົາຮ້ອງຫຍັງວະ ໄອ້ GPS ທີ່ມັນຈັບແລ້ວແບບວ່າມັນສະແດງອຸນຫະພູມ PM ໃນລາວນະ. ອັນນັ້ນແມ່ນແບບວ່າ Google ໄທຢູ່ Google ໄທ. ໂອ້ Google Map ໃຫ້ເພິ່ນເລົ່າເລີຍນີ້ນະ. ຈັ່ງໃດເພື່ອນ? Google Map ໄທມັນຂຶ້ນຢູ່ໃນໜ້າຈໍເນາະ ຄືວ່າ ມື້ນີ້ກໍຄືວ່າ ກຸງເທບມະຫານະຄອນ ຫຼືວ່າເຂດຈະຕຸຈັກ ອາກາດຮ້ອນຊ່ວງບ່າຍໆເນາະ. ອຸນຫະພູມ. ແຕ່ວ່າຢູ່ໃນໂທລະສັບບ່າວຕົ້ນ ຕອນບ່າວຕົ້ນເມືອນະ ເມືອງທ່າແຂກ ແຂວງຄຳມ່ວນ ອາກາດວັນນີ້ໄມ່ດີຕໍ່ສຸຂະພາບ ມັນບອກຫັ້ນ. ອັນນີ້ ໄມ່ດີຕໍ່ສຸຂະພາບ. ອັນນີ້ບ່າວຕົ້ນກຳລັງເຄີຍເຫັນນີ້ແຫຼະ ໄມ່ດີຕໍ່ສຸຂະພາບ. ອັນນີ້ບໍ່ໄດ້ແມ່ນຄອນເທັນນະ. ກາບສະຫວັດດີຄັບຜົມ ກາບຂໍອະນຸຍາດນະຄັບຜົມ ເມື່ອສັກຄູ່ຄືມືໜຶ່ງຈັບໂທລະສັບ ກໍເລີຍກາບສະຫວັດດີແຄ່ມືຂ້າງດຽວ ກໍກາບທັກທາຍສະບາຍດີທຸກຄົນນະຄັບຜົມ. ມື້ນີ້ບ່າວແຈັບມີເລື່ອງຢາກຈະຖາມຢູທູບເບີທ່ານໜຶ່ງເນາະ ທີ່ຫອບລູກຫອບເຕົ້າກັບໄປລາວ ຄົນນັ້ນກໍບໍ່ແມ່ນຄົນອື່ນຄົນໄກເນາະ ບ່າວຍອດນັ້ນເອງ. ສະຫວັດດີບ່າວຍອດ ສະບາຍດີ. ສະຫວັດດີຄັບ FC ອ້າຍຊາຍເນາະ ນັ້ນກໍຄືບ່າວແຈັບເບິດສູ່ຄູ່ສູ່ຄົນເນາະ ຜູ້ໃດເຂົ້າມາເບິ່ງກໍຂໍໃຫ້ທຸກຄົນເນາະ ມີສຸຂະພາບແຂງແຮງພີ່ນ້ອງ. ເຊິ່ງມື້ນີ້ເນາະ ເພິ່ນກໍມີເລື່ອງຢາກຈະສອບຖາມບ່າວຍອດເນາະ ແມ່ນບໍ່ອ້າຍຊາຍ? ກໍຄືມີເລື່ອງຢາກສອບຖາມວ່າ ເມືອບ້ານຈັກວັນນະ ເມືອບ້ານຫັ້ນ ກັບບ້ານຫັ້ນ? ປະມານ 21 ວັນ 22 21 ວັນປະມານນັ້ນ. ເມືອໃຊ້ຊີວິດຢູ່ບ້ານ 21 22 ວັນ. ເປັນຈັ່ງໃດ? ໄດ້ເງິນຈັກບາດຢູ່ເມືອບ້ານເຮົາອະ? ເງິນເຂົ້າກະເປົາຈັກບາດ? ເງິນເຂົ້າຫັ້ນນະ ບໍ່ກ່ຽວເງິນອອກ ເງິນເຂົ້າອະ. ເງິນເຂົ້ານະ ແຕ່ມັນກໍບໍ່ໄດ້ລະ ເພາະວ່າເຮົາເມືອບໍ່ໄດ້ເມືອເຮັດງານຢູ່ແລ້ວ. ເອົາ ບໍ່ໄດ້ເຮັດງານ ຢ່າວ່າແບບວ່າມີລາຍໄດ້ລາຍຫຍັງຫັ້ນນະ ບໍ່ມີແມ່ນບໍ່? ບໍ່ມີເລີຍບໍ່? ບໍ່ມີ ບໍ່ມີ. ແຕ່ລະມື້ມີແຕ່ແບບວ່າຈົກ ล้วງກະເປົາເອົາ ล้วງກະເປົາ. ແມ່ນໆ ล้วງກະເປົາເອົາ ล้วງກະເປົາອອກ ເພາະວ່າຄື ຖ້າວ່າມີບໍ່ ຖ້າຫາກສົມມຸດວ່າເຮົາຊິເຮັດນະ ໃນຕອນນີ້ນະ ຄືງານຢູ່ບ້ານມັນກະມີຢູ່ ງານກໍ່ສ້າງ. ກໍ່ສ້າງ. ເພາະວ່າເຂົາເປີດໂຮງງານໃໝ່ເດ້. ມີຢູ່ ແຕ່ວ່າຄືບໍ່ໄດ້ເຮັດ ເພາະວ່າເຮົາກໍບໍ່ໄດ້ຕັ້ງຫຼັກເມືອທີ່ຈະເຮັດງານ. ຄືວ່າເຮັດງານອິດສະຫຼະນີ້ມີບໍ່? ເຮັດງານອິດສະຫຼະ ຄືແຍ່ໄຂ່ມົດແດງ ຂອງກະປ້ອມຂາຍກໍມີເດ້ ຄົນສ່ວນບ້ານເຮົາ. ຖາມວ່າມີ ໜຶ່ງກັບ ຫຼືວ່າເຈົ້າຂີ້ຄ້ານເອງບໍ່ ຫຼືຈັ່ງໃດ? ເອົາ ຂ້ອຍຖາມແດ່ເນາະ. ຖາມວ່າຂີ້ຄ້ານ ໜຶ່ງ ເຮົາບໍ່ເຄີຍຫັ້ນນະ ເຂົາເຈົ້າບອກ. ບໍ່ເຄີຍຈັ່ງໃດ ກໍເຮົາກໍເກີດຢູ່ບ້ານນອກເຮົາ. ເກີດຢູ່ບ້ານນອກກໍຈິງ ແຕ່ວ່າຄືບ່າວຍອດບໍ່ໄດ້ມີເທັກນິກທາງດ້ານນີ້ນະ ວ່າຊັ້ນຊະ. ຄືວ່າຕອນນີ້ມັນບໍ່ໄດ້ຄືເມື່ອກ່ອນເດ້ ທີ່ຈະມີຕົ້ນໄມ້ຫຼາຍໆ ຕົ້ນໄມ້ຫຼາຍໆ ຄືເຮົາໄປຖັງກໍໄດ້ ແຕ່ວ່ານີ້ຄືມັນບໍ່ຄ່ອຍມີຕົ້ນໄມ້ແລ້ວ ວ່າຊັ້ນຊະ. ເອົ້າ ສົມມຸດວ່າເຈົ້າເມືອຢູ່ພຸ້ນເລີຍ ແບບເມຍບໍ່ໃຫ້ມາຊີ້ນະ ເຈົ້າຊິຢູ່ໄດ້ບໍ່? ເຈົ້າຊິຫາລາຍໄດ້ຈັ່ງໃດໃນການໃຊ້ຊີວິດຢູ່ພຸ້ນ? ຢາກຮູ້ນະ. ກໍຄືຖາມວ່າຫາລາຍໄດ້ແບບໃດເນາະ ເຮົາກໍຄືເຮົາມາຢູ່ປະເທດໄທນະ ປະສົບການຄືຈາກທີ່ເຮົາມາປະເທດໄທ ຄືບ່າວຍອດກໍໄດ້ແບບວ່າຊຶມຊັບຈາກງານສວນເນາະ ງານລ້ຽງໄກ່ແບບຊີ້ນະ ລ້ຽງໝູ ຄືບ່າວຍອດກໍເຄີຍຜ່ານມາແລ້ວຈຸດນີ້ນະ ບ່າວຍອດກໍໄດ້ຊຶມຊັບມາແລ້ວ. ແຕ່ພໍດຽວນີ້ຄືຖ້າຫາກວ່າເມືອເນາະ ບ່າວຍອດກໍຈະໃຊ້ໃນຈຸດໆນີ້ນະ ໃຊ້ໃນຈຸດໆນີ້ທີ່ຈະເຮັດແບບວ່າກະເສດນ້ອຍໆ. ບໍ່ ເຮັດຫຍັງ? ປູກຜັກບຸ້ງຂາຍບໍ່ ຫຼືຫຍັງ? ເອົາ ກະເສດທີ່ຈະເຮັດກະເສດລວມ. ປູກສະແງງຂາຍ. ຄື ບ້ານເຮົາບໍ່ຊື້ເດ້ປາສະແງງ. ບໍ່ຊື້ເດ້ ເຂົາຕາກແຫ້ງໄວ້ແລ້ວຍາມນັ້ນ. ຕາກແຫ້ງໄວ້ແລ້ວ. ກໍຄືເຮົາກໍຈະເຮັດລວມໆນະ ກະເສດຄືເຂົາໝາຍຄວາມວ່າລວມ ມີເປັດ ມີໝູ ມີໄກ່ແບບນີ້ນະ ມີວົວ ມີຫຍັງຕ່າງໆ ເຮົາກໍຈະເອົາມາປະສົມ ແລ້ວກໍຈະປູກຜັກ ຄືແບບວ່າ ຄືເຮົາໄດ້ຊຶມຊັບຢູ່ໃນປະເທດໄທນີ້. ອັນນີ້ເປັນຈິນຕະນາການບໍ່ ໃນເມື່ອຖ້າໂອກາດບໍ່ມີມາ ຖ້າໂອກາດມາປະເທດໄທບໍ່ມີບໍ່ ຊິເຮັດແບບນີ້ແມ່ນບໍ່? ກໍອາຍຸ ເວົ້າເລື່ອງອາຍຸດ້ວຍນະ ເວົ້າເລື່ອງການທຳງານເຮົານີ້ນະ ຄືສົມມຸດວ່າໄວເລກ 4 ປາຍໆ ເລກ 5 ແລ້ວແບບນີ້ນະ. ໂອ້ ເຮົາກໍອາດຈະ ບັ້ນປາຍຊີວິດປະມານນັ້ນບໍ່? ເຈົ້າ 50 ປີ. 40 ກວ່າໆນະ ບໍ່ຈັກຊິຢູ່. ບ່າວຕົ້ນກໍບໍ່ແມ່ນ 60 ພຸ້ນບໍ່ເນາະ ເນາະ ເພື່ອນເຮົານີ້ເນາະ. ເຮົາໄປເດ້ເຮົານີ້ເນາະ. ກໍຖາມວ່າ ເພາະວ່າເຮົາຍັງເຮັດງານໄດ້ ເຮົາກໍຄິດວ່າຈະປະມານນັ້ນນະ 40 ກວ່າໆນັ້ນແຫຼະ 50 ປະມານນີ້. ບ່າວຍອດກໍຈະຢູ່ອີກປະມານ 10 ກວ່າປີນະ. ໂອ້ ສະແດງວ່າເຮົານີ້ກໍເຖົ້າແລ້ວ ເພື່ອນເຮົາເຮັດງານບໍ່ໄດ້ເຮົາເນາະ. ບໍ່ໄດ້ແລ້ວເພິ່ນ ກົດໝາຍຮອງຮັບແລ້ວ ເຮົາຕ້ອງເມືອ. ບ່າວຕົ້ນກັບບ່າວຍອດ ແມ່ນ ຫ່າງກັນເຍອະມາກໆເລີຍພີ່ນ້ອງ ແຕ່ວ່າຫ່າງເນາະ 12 13 ປີ. ກັບແລ້ວ ເຮົາກັບແລ້ວ ກັບແລ້ວ ກັບແລ້ວ. ຖືວ່າເຮົາຕ້ອງບໍ່ຮອງຮັບ ສົມມຸດວ່າອີກສັກ 15 ປີນີ້ ບ່າວຍອດຍັງທຳໄດ້ຢູ່ເດ້. ແມ່ນແລ້ວ ບ່າວຍອດຍັງ 50 ກັບ 50 ນ້ອຍໆ ອະ ບ່າວຍອດຍັງທຳໄດ້ຢູ່. ທຳໄດ້ ທຳໄດ້. ແມ່ນໆ ເຮົານີ້ເຮົາບໍ່ໄຫວແລ້ວ ເພື່ອນເຮົານີ້ໄປແລ້ວ ເຮົາມາຢູ່ບ້ານເຮົາແລ້ວ. ຄືຈິງໆ ອະ ເຮົາກໍແປກໃຈນະ ແຕ່ເຮົາເຫັນຄົນ ເຮົາຮູ້ຈັກກັບຄົນປະມານຄົນສອງຄົນ ເຂົາເກືອບ 60 ແລ້ວນະ ແຕ່ບໍ່ຮູ້ວ່າໃນບ້ານເຂົາເຈົ້າ ແຕ່ເຂົາຢູ່ ເຂົາເຮັດງານເສີຍນະເພິ່ນ. ແຕ່ວ່າຢູ່ ເຮົາບໍ່ຮູ້ກັນ ບ່ອນຊອຍເຮົາຢູ່ກໍມີຄືກັນ ອາຍຸຮອດ 60 ແລ້ວ. ເຮົາຈົນງົງຄືກັນ ເຮົາເຮັດ ແລ້ວຢູ່ ແຕ່ເຮົາບໍ່ ຖາມວ່າລາວເຮົານີ້ມີບໍ່ ແບບອາຍຸ 60 ນີ້ ແບບຍັງເຮັດງານຢູ່ ມີຢູ່ ແຕ່ໜ້ອຍສຸດ ໜ້ອຍສຸດ. ແຕ່ເຮົາບໍ່ເຄີຍເຈີນະ ຍອມຮັບວ່າມັນອາດຈະມີໜ້ອຍ. ເຮົາເຫັນປ້າຄົນໜຶ່ງນະ ລາວກໍຍັງແບບວ່າຊ່ອຍວຽກຊ່ອຍງານເຂົາຢູ່ຫັ້ນນະ. ໂອ້ ມັນອາດຈະຢູ່ນຳຍາດຕິພີ່ນ້ອງ ວ່າງ່າຍຊະ ຖ້າຄົນອື່ນເຂົາກໍຊິບໍ່ຈ້າງນະ. ກໍຄືເຖົ້າແກ່ນີ້ ເຂົາຈະບໍ່ຮອງຮັບ ແລ້ວກົດໝາຍນະ ບໍ່ຈະຮອງຮັບເພິ່ນເນາະ. ແມ່ນໆໆໆ ແຕ່ວ່າເພິ່ນຢູ່ກັບລູກກັບຫຼານເພິ່ນ. ໂອ້ ລູກຫຼານເພິ່ນກໍອີກແບບໜຶ່ງ. ມີເລື່ອງຢາກຖາມບ່າວຍອດອີກເລື່ອງໜຶ່ງ ບ່າວຍອດ ກໍຄືລູກເອົາເມືອນຳແມ່ນບໍ່? ແມ່ນໆ ໆ ເອົາເມືອບ້ານນຳນະ. ແມ່ນ ໆ. ຕອນນີ້ຢູ່ກັບໃຜຕອນນີ້ຫະ? ຕອນນີ້ກໍຢູ່ກັບແມ່ເພິ່ນ. ໂອ້ ຕອນນີ້ຢູ່ກັບແມ່ເຂົາ. ແມ່ນ ໆໆ. ແລ້ວລູກເຂົາຮຽນຢູ່ພຸ້ນບໍ່? ເພາະວ່າບໍ່ໄດ້ເຂົ້າເນາະ. ໂອ້ ບໍ່ໄດ້ເຂົ້າ ຄືເຮົາກໍຢາກໃຫ້ມາຮຽນຢູ່ປະເທດໄທນະ. ໂອ້ ເພາະວ່າຊ່ວງນີ້ກໍເປັນຊ່ວງປິດເທີມນະ. ໂອ້ ຕອນແລກກໍຄືຕອນທີ່ພາລູກເມືອນີ້ປິດເທີມບໍ່ ຫຼືວ່າພາເມືອກາງເທີມເລີຍ? ແມ່ນໆ ໃກ້ແລ້ວ ຄືແບບວ່າເຮົາຄິດວ່າ ຄືເຮົາກໍຄອບໝົດແລ້ວນະ ທາງຄູຢູ່ທາງໂຮງຮຽນວ່າຊັ້ນຊະ. ອໍ ຄືແຕ່ຖ້າຫາກວ່າສົມມຸດເຮົາເຂົ້າມາໃໝ່ ຄືເຮົາກໍຈະໄປແຈ້ງທາງຄູ ແບບວ່າເຮົາຈະໄດ້ຍ້າຍໂຮງຮຽນ. ອໍ ປະມານນີ້ນະ. ຄືບໍ່ແມ່ນເຮົາມາໂດຍພາລະການເດ້ ຄືເຮົາແຈ້ງໄວ້ແລ້ວເນາະ ແລ້ວກໍຄຸນຄູກໍບໍ່ໄດ້ເປັນຫຍັງເນາະ ເພິ່ນກໍ ຖ້າຫາກວ່າຄືເຮົາຈະໄປຮຽນທີ່ອື່ນວ່າຊັ້ນຊະ ເພິ່ນກໍຈະເຮັດໃບແຈ້ງ ຫຼືວ່າໃບຍົກຍ້າຍນະ ພາສາບ້ານເຮົາ. ພາສາບ້ານເຮົາ ໃບຍົກຍ້າຍເນາະ. ແມ່ນໆ ຄືບໍ່ແມ່ນວ່າເຮົາຊິເຂົ້າໄປເລີຍກໍເຂົ້າເລີຍ ບໍ່ແມ່ນ. ໃບສົ່ງຕົວບໍ່ ເອີ້ນໃບຫຍັງ ບໍ່ຮູ້ກັນເນາະ. ແບບວ່າໃບຍົກຍ້າຍລະກັນບ້ານເຮົາ ແຕ່ວ່າບໍ່ຮູ້ວ່າປະເທດໄທເພິ່ນຮ້ອງແບບໃດເນາະ. ຈັ່ງແບບວ່າມີເອກະສານຫັ້ນນະວ່າຊັ້ນຊະ ຄືຖ່າຍຜ່ານລາຍບໍ່ ຜ່ານຫຍັງມາ ຄືວ່າເຮົາໄດ້ຮຽນໃນໂຮງຮຽນນີ້ ຮຽນຈິງແບບນີ້ນະ. ໂອ້ ອະນຸບານ 2 ອະນຸບານ 3 ກັບແບບນີ້ກໍວ່າກັນໄປ. ເອົາເອກະສານ ເອົາຫຼັກຖານຕົວນັ້ນໄປຍື່ນເຂົ້າໂຮງຮຽນອື່ນ. ແມ່ນໆໆໆ ເຮົາກໍຕ້ອງມີ ເດັກກໍຕ້ອງມີພາສະປອດໃດ໋. ອໍ ບໍ່ແມ່ນວ່າບໍ່ມີເດ້ ເດັກກໍຕ້ອງມີພາສະປອດເດ້. ພາສະປອດຜູ້ຕິດຕາມແບບນີ້ບໍ່? ແມ່ນ ພາສະປອດຂອງເດັກເລີຍອະ. ໂອ້ ເຮົາກໍຕ້ອງເຮັດພາສະປອດມາເດ້ ບໍ່ແມ່ນຊິເຂົ້າຈວດເຂົ້າໄປຮຽນແລ້ວ ບໍ່ແມ່ນ. ບໍ່ໄດ້ ບໍ່ໄດ້ເນາະ. ກໍຄືມີເລື່ອງໜຶ່ງເນາະ ທີ່ເພິ່ນຕົ້ນເລົ່າໃຫ້ຟັງວ່າ ນັ່ງຢູ່ ມີທັງຄູອາຈານທີ່ຢູ່ທີ່ໂຮງຮຽນທີ່ບ້ານບ່າວຍອດ ທີ່ຖາມລູກບ່າວຍອດວ່າ ລູກຈະຮຽນໜັງສືທີ່ລາວໄໝ? ລູກຕອບວ່າ ໄມ່ ເພາະອະໄລ? ມັນສົກກະປົກ. ເລື່ອງຈິງບໍ່? ອັນນີ້ຖາມເລື່ອງຈິງກໍແມ່ນເລື່ອງຈິງເນາະ ແຕ່ວ່າຄືເວົ້າເລື່ອງເດັກຫັ້ນລະ. ເດັກນ້ອຍເຂົາເຫັນຫຍັງເຂົາເວົ້າຕົງໆນະ. ແມ່ນໆ. ເດັກນ້ອຍ ກໍຄືເດັກນ້ອຍເປັນຄົນທີ່ເປັນທີ່ໄວທີ່ບໍ່ຕົວະ ເດັກນ້ອຍ. ແມ່ນໆ ໄວທີ່ຕົວະບໍ່ເປັນນະ ເວົ້າຄວາມຈິງ. ເພາະວ່າຄັນເວົ້າຢ່າງໜຶ່ງແລ້ວກໍຄືບ່າວຍອດບໍ່ໄດ້ຢູ່ໃນເມືອງວ່າຊັ້ນຊະ ກໍເວົ້າຄວາມຈິງເນາະ ຄືໂຮງຮຽນຊົນນະບົດອະ ໂຮງຮຽນຕ່າງຈັງຫວັດອະ ຄືບາດນີ້ພໍທີ່ນີ້ຄືຕ່າງຈັງຫວັດໄທ ມັນກະຖາມບໍ່ ມັນກະແຕກຕ່າງກັບບ້ານເຮົານະ. ແນ່ນອນ ຄືໜຶ່ງກະຄືເຮົາເຂົ້າໄປເນາະ ກະຈະມີການອາຫານການກິນວ່າຊັ້ນໆ ຢູ່ໃນຫັ້ນນະ ແລ້ວກະຈະມີແມ່ບ້ານ ມີແມ່ຄົວແບບຊີ້ນະ ທີ່ທຳຄວາມສະອາດໃນໂຮງຮຽນນະວ່າຊັ້ນຊະ ມີຫຍ້າ ກະມີຄົນຕັດວ່າຊັ້ນຊະ ມີຄົນແຕ່ງ ມັນກະດູດີ ມັນກະງາມ. ພໍທີນີ້ເດັກໄປເຫັນຢູ່ບ້ານ ເພິ່ນກະເລີຍແບບວ່າ ເວົ້າຄວາມຈິງຫັ້ນນະວ່າຊັ້ນຊະ. ເອົາງ່າຍໆ ເພາະວ່າເຂົາເຄີຍຜ່ານໂຮງຮຽນຢູ່ປະເທດໄທ. ໂຮງຮຽນດີໆ ແລ້ວໃນມາດຕະຖານທີ່ເຂົາເຫັນເນຍ ມັນງາມ ມັນສະອາດ. ແມ່ນ. ມັນມີການດູແລ ມີການຮັກສາຢ່າງດີ ແຕ່ອັນນັ້ນຄືວ່າພາກັນຮຽນແລ້ວກະພາກັນກັບບ້ານ ຫຼືອອກມາທຳຄວາມສະອາດ ກະຄືຫຍັງ ອອກແຮງງານສາມັກຄີບໍ່ ຊ່ວງວັນເສົາຈັ່ງຊີ້ບໍ່? ຄືບ້ານເຮົາມັນບໍ່ມີຖັງຂະຫຍະ ແລ້ວກໍບໍ່ມີລົດເກັບຂະຫຍະ ຕາມບ້ານນອກເຮົາບໍ່ມີ. ແມ່ນໆ ເພື່ອນ. ຄືຢູ່ປະເທດໄທແຫຼະ ແບບວ່າລົດເກັບຂະຫຍະ ຫຼືວ່າເທດສະບານນີ້ຄວບຄຸມ. ເອົາງ່າຍຊະ ສົມມຸດວ່າຊິເກັບໄປຖິ້ມໃສ ເກັບຖິ້ມກະ ເກັບໄປກະມັນກະມາຄືເກົ່າ ຊິໄປຖິ້ມໃສ ບໍ່ມີບໍ່ຂະຫຍະ ບໍ່ມີຫຍັງຫັ້ນ. ຄືລະບົບຈັດການຂອງພາກລັດມັນຍັງບໍ່ມີ ຍັງບໍ່ຄວບຄຸມ ຍັງບໍ່ນັ້ນເນາະ ຍັງບໍ່ຄວບຄຸມ ບໍ່ຄືປະເທດໄທ. ປະເທດໄທບໍ່ວ່າແຕ່ສວນຢາງພາລາຍັງມີຖັງຂະຫຍະ. ແມ່ນໆໆ ເບິ່ງຫັ້ນແຫຼະ. ບາດນີ້ເດັກນ້ອຍເຂົາເຫັນ ເຂົາເລີຍເວົ້າຕາມນັ້ນ ເຂົາບໍ່ໄດ້ວ່າຢາກບູລີຫຼືຫຍັງນະ. ເຂົາບໍ່ໄດ້ຢາກບູລີນະ ເຂົາບໍ່ໄດ້ຢາກບູລີນະ. ເດັກນ້ອຍ ຖາມ ທຳໄມໄມ່ເຂົ້າໂຮງຮຽນທີ່ນີ້? ນ້ອງເຂົາບອກມັນສົກກະປົກ. ຄູອາຈານກໍຢູ່ຫັ້ນເດ້ ຄູກໍຢູ່ຫັ້ນເດ້ ມື້ວ່າຕົ້ນແບບວ່າໄປແບ່ງປັນນ້ຳໃຈໃຫ້ນ້ອງໆເນາະ ຄູອາຈານກໍຢູ່ຫັ້ນເດ້ ບໍ່ແມ່ນວ່າຊິແບບວ່າ ຊິບອກເຂົາໃຫ້ເຂົາເວົ້າໄດ້ ບໍ່ແມ່ນເດ້ ເດັກ 5 ຂວບ ກໍຖາມຊິເດັກນ້ອຍເນາະ ເຂົາຊິເວົ້າ ໃນນາມຜູ້ທີ່ຖາມກໍເຫັນໜ້າຄູກໍຊິແປກໆນະເພື່ອນ. ກໍແມ່ນຄວາມເຂົາແຫຼະທຸກຄົນເອີຍ ກໍແມ່ນຄວາມເດັກນ້ອຍແຫຼະເນາະ. ແມ່ນຄວາມເດັກນ້ອຍລະ. FC ໄທເພິ່ນກໍຊິໄດ້ໄປທ່ຽວບ້ານເຮົາເນາະ ກໍແຕ້ມແຖວສອງຂ້າງຖະໜົນກໍສຽວຂາວໆດອກ. ແມ່ນຫິມະດອກ ຄືຂະຫຍະ ຂະຫຍະ ຄືຂະຫຍະຫັ້ນແຫຼະ ຄືວ່າ ຖົງພລາສຕິກເອີຍ ໄອ້ຜ້າ ກະດາດທິດຊູເອີຍນີ້ ກິນແລ້ວຖິ້ມບໍ່ໄດ້. ນີ້ແຫຼະຄືການແບບວ່າສັງຄົມທີ່ຍັງບໍ່ພັດທະນາ ຄົນລາວຫຼາຍຄົນ ແມ່ນ ບໍ່ວ່າແຕ່ຄົນໜຸ່ມຄົນສາວ ຍັງບໍ່ພັດທະນາເດ້ຄວາມຄິດນະ. ຄືມັນກາຍເປັນຄວາມມັກງ່າຍ ກິນແລ້ວກໍຖິ້ມໂລດອະ. ແມ່ນ ຄືແບບວ່ານິໄສຍັງຂີ້ຄ້ານ ເວົ້າງ່າຍຊະ. ມັນກໍຊິມີແບບ ມັນບໍ່ໄດ້ຝຶກ ບໍ່ໄດ້ປູກຝັງກັນ ຍອມຮັບຢ່າງໜຶ່ງເພື່ອນ ຄືສົມມຸດວ່າໂຕຖືຂະຫຍະໃນມືເນາະ ໂຕຊິແລ່ນຫາຖັງຂະຫຍະນີ້ໝົດມື້ບໍ່ເຫັນອີກ ຄັນບໍ່ເອົາມາຈັດການຢູ່ເຮືອນຕົວເອງ. ນັ້ນແຫຼະ ກໍແບບວ່າ ຖ້າວ່າເກັບໃຜເກັບມັນ ມັນກໍຊິໂອເຄ ຖິ້ມໃຜຖິ້ມມັນ. ແມ່ນໆ ຄັນຖ້າເຮັດແບບນັ້ນ. ເພາະວ່າສ່ວນຫຼາຍນະ ອັນນີ້ຢາກຂໍເວົ້າຕື່ມເນາະ ເພາະວ່າສ່ວນຫຼາຍຄືຢູ່ບ້ານເຮົານະ ເພາະວ່າບໍ່ໄດ້ມີຄ່ອຍມີຖັງຂະຫຍະນະ ຄືເຮົາຈະ ບາງເທື່ອກໍພາເດັກນ້ອຍເພິ່ນໄປເກັບ ເພິ່ນກໍໄປກອງໆໄວ້ນະ ຄືເພາະວ່າບໍ່ໄດ້ມີຖັງຂະຫຍະໃຫ້ຖິ້ມນະ. ບໍ່ມີຖັງຂະຫຍະແບບເກັບໃສ່ຖົງໄດ້ບໍ່? ເກັບຖົງລະມັດໄວ້ຢ່າງດີໄດ້ບໍ່? ບໍ່ຖິ້ມເປັນກອງເປັນຫຍັງໄດ້ບໍ່? ແບບວ່າບໍ່ຖິ້ມໄປຊະຊາຍນະ. ມັນກໍຕ້ອງເບິ່ງໂຕນັ້ນ ກໍມັນບໍ່ໄດ້ມອງເລື່ອງເດັກນະເນາະ. ຄືມັນຖິ້ມຊະຊາຍນີ້ ເຂົາບໍ່ໄດ້ຮ້ອງວ່າ ເຂົາບໍ່ຮ້ອງວ່າເກັບໄດ້ນະ. ກໍແມ່ນ ບໍ່ໄດ້ຮ້ອງວ່າເກັບ. ຄືວ່າຖິ້ມ ຄຳວ່າເກັບນີ້ຄືວ່າເກັບໃສ່ກະສອບ ກໍມັດປາກມັນຫຍັງ ເຂົາຮ້ອງວ່າເກັບ. ອັນນັ້ນຫາ ແຕ່ວ່າບ້ານເຮົານະ ກິນໃສ່ກະຖິ້ມໂລດ ຕາມຕະຫຼາດຄືກັນ ກິນໄກ່ຍ່າງກະຖິ້ມໂລດນະ ບໍ່ວ່າແຕ່ຄົນໜຸ່ມຄົນສາວນະ ຄືແບບວ່າ ມັນຍັງແບບວ່າ ຈິດສຳນຶກມັນຍັງແບບວ່າ ບໍ່ສູງ ບໍ່ສູງ ຄວາມຮັບຜິດຊອບມັນຍັງບໍ່ມີ ເວົ້າງ່າຍຊະ. ຄືຍັງ ຄວາມຮັບຜິດຊອບຕໍ່ສ່ວນລວມມີໜ້ອຍ ມີໜ້ອຍ ຄວາມຮັບຜິດຊອບຕໍ່ສ່ວນລວມມີໜ້ອຍ ອາດຈະບໍ່ມີບາງຊຸມຊົນ ເພາະສະນັ້ນແລ້ວກະມັນເຮັດໃຫ້ ໄອ້ບ້ານເມືອງກໍບໍ່ຄ່ອຍສະອາດຕາ ຍອມຮັບເລີຍ ມັນເນາະ. ນີ້ເລີ່ມຕົ້ນຈາກຕົວເຮົານີ້ແຫຼະທຸກຄົນ ເລີ່ມຕົ້ນຈາກຕົວເຮົານີ້ແຫຼະ. ແມ່ນໆ ເຮົາປຽບງ່າຍໆເນາະ ຄວາຍເວລາມັນກິນຫຍ້າ ມັນຊິເຮຍປາກ ມັນຊິຖິ້ມ ຖ້າຄົນຫັ້ນນະ ຖ້າຄົນລະກິນແລ້ວມັນຕ້ອງເກັບ ອັນນີ້ຄືຄົນທີ່ແທ້ຈິງ. ຖ້າປຽບທຽບນີ້ເນຍ ທຸກຄົນຊິເກັບເອງເລີຍເນາະ. ທີ່ເຮົາເວົ້ານີ້ ເຮົາບໍ່ໄດ້ຕ້ອງການໄປບູລີ ຫຼືໄປຕ້ອງການໄປປຽບທຽບຫຍັງຊີ້ເພື່ອນ. ເຮົາຢາກໃຫ້ປ່ຽນແປງ ເພື່ອບ້ານເພື່ອເມືອງເຮົາ ຢາກໃຫ້ປ່ຽນແປງເນາະ ບໍ່ໄດ້ບູລີ. ເວົ້າເພື່ອໃຫ້ມີການປ່ຽນແປງໄປທາງທີ່ດີ. ເລີ່ມຕົ້ນຈາກຕົວເຮົານີ້ແຫຼະ. ເລີ່ມຕົ້ນຈາກຄອບຄົວເຮົານີ້ແຫຼະ ເລີ່ມຕົ້ນຈາກລູກເມຍເຮົານີ້ແຫຼະ. ຄືເວົ້າບ່າວຕົ້ນ ອັນ ເວົ້າໃຫ້ແຟນບ່າວຕົ້ນນີ້ ບ່າວຕົ້ນຈົ່ມຢູ່ໝົດມື້. ຫັນໝົກເລີຍໄປສຽວເພື່ອນ ຈົ່ມຢູ່ໝົດມື້. ເມຍຈະວ່າ ເອີຍ ໄປຖ່າຍຄລິບເຊີຍ ເຈົ້າເວົ້າເປັນ ຢາກໃຫ້ປ່ຽນແປງ ຢາກໃຫ້ປ່ຽນແນວຄິດ ຢາກໃຫ້ແບບ ຫ້ອງສະອາດ ກິນແລ້ວຕ້ອງເກັບ ກິນແລ້ວຕ້ອງລ້າງ ເພື່ອລູກເຮົາຊິເກີດມາ ເຮົາກັບລູກເຮົາກໍຊິເປັນແບບເຮົາເດ້ ຖ້າເຮົາເປັນແບບໃດ ລູກເຮົາຊິເປັນແບບນັ້ນເດ້. ການປູກຝັງເນາະເພື່ອນເນາະ. ແມ່ນ ບໍ່ແມ່ນວ່າຊິເວົ້າເປັນ ເວົ້າກໍເພື່ອແບບວ່າຄອບຄົວເຮົາຫັ້ນລະ ໃຫ້ມັນດີ 100% ນະ. ແມ່ນໆ ບໍ່ວ່າແຕ່ການລ້າງຖ້ວຍລ້າງບ່ວງ ຖູພື້ນຖູຫ້ອງເນາະ ຕື່ນມາຕ້ອງຈັບໄມ້ກວາດໂລດ ໄມ້ກວາດຕ້ອງກວາດຫ້ອງມື້ໜຶ່ງສອງສາມເທື່ອ ບ່າວຕົ້ນມັກແບບນີ້ ຄືວ່າສອງສາມມື້ບໍ່ກວາດ ຕີນເຂົ້າຫ້ອງນ້ຳກໍບໍ່ລ້າງນີ້ບໍ່ໄດ້ ບ່າວຕົ້ນກໍຈົ່ມຄືກັນນີ້ ບ່າວຕົ້ນ. ໂອ້ ແນວນັ້ນໃດ໋. ຖືວ່າຖ້າຫາກວ່າຈະ ຂໍອະນຸຍາດ ຄືຢາກຈະມາຢູ່ກັບອ້າຍເນາະ ຫຼືວ່າ ຖືວ່າໜຶ່ງກໍຕ້ອງມີຄວາມຂະຫຍັນ ແລະກໍຄວາມຮັບຜິດຊອບສູງມາກໆນີ້ນະ. ແມ່ນ ແມ່ນໆໆ ຫ້ອງນ້ຳກໍຕ້ອງສະອາດ ກິນແລ້ວກໍຕ້ອງລ້າງຕ້ອງຫຍັງໃຫ້ລຽບຮ້ອຍ ຫ້ອງກໍຕ້ອງກວາດມື້ສອງສາມເທື່ອ ມັນບໍ່ເມື່ອຍດອກ. ຄວາມເປັນລະບຽບເນາະເພື່ອນເນາະ. ແມ່ນ ຄວາມເປັນລະບຽບມັນບໍ່ເມື່ອຍດອກ. ແມ່ນ ເພາະສະນັ້ນແລ້ວກໍທຸກສິ່ງທຸກຢ່າງກໍເລີ່ມຕົ້ນຈາກຄອບຄົວເຮົານີ້ແຫຼະທຸກຄົນ ເລີ່ມຕົ້ນຈາກຄອບຄົວເຮົານີ້. ແມ່ນ ສົມມຸດວ່າຄອບຄົວຂ້ອຍສະອາດເນາະ ເຈົ້າມາຫຼິ້ນເຮືອນຂ້ອຍ ເອົາ ເຮັດຄອບຄົວຂ້ອຍສະອາດ ເຈົ້າຊິບໍ່ອາຍບໍ່ ວ່າໄປເຮືອນເຈົ້າ ເຮືອນເຈົ້າແບບກິນແລ້ວກໍບໍ່ລ້າງ ແມ່ນຫຍັງຂະຫຍົກຂະຫຍະກໍເຕັມຢູ່ຫັ້ນ. ມັນກໍຊິມີຈິດສຳນຶກ ໂອ້ຍ ເຮືອນລາວຄືສະອາດແທ້ ເຮືອນເຮົາກໍຕ້ອງສະອາດນະ ມັນກໍຊິຕໍ່ໆກັນໄປ ເຂົ້າໃຈບໍ່? ມື້ນີ້ເຮົາໄປຕະຫຼາດ ເຮົາເຫັນແບບຄົນອື່ນກິນແຫຼະ ກິນແມ່ນຫຍັງກໍຖິ້ມໃສ່ຖັງຖົງພລາສຕິກ ມັນຍັງຖິ້ມ ກູກໍຖິ້ມນະ ມັນເລີ່ມຕົ້ນຈາກຕົວເຮົານີ້ລະ ໃຜວ່າຢູ່. ເອົາ ບັດນີ້ມັນໃຜຊິເລີ່ມນີ້ ເຮົາສົມມຸດວ່າ ກໍເລີ່ມຈາກຕົວເຮົານີ້ແຫຼະ ເຮົາເວົ້າກັນຢູ່ນີ້ ເລີ່ມ ກໍແມ່ນໆ ເລີ່ມຕົວເຮົານີ້ ເຮົານີ້ສາມຄົນນີ້ ເຮົານີ້ສີ່ຄົນຫ້າຄົນຢູ່ນີ້ນີ້ ກໍຝາກບອກວ່າແຮງງານລາວຢູ່ໃນປະເທດໄທເນາະທຸກຄົນ ທຸກຄົນເຫັນປະເທດໄທສະອາດບໍ່? ທຸກຄົນມັກຄວາມສະອາດບໍ່? ຫາຍໃຈຝືດ ຫາຍໃຈຝືດ ຫຼືຫາຍໃຈງ່າຍເນາະ ມັກຄວາມສະອາດບໍ່? ແຕ່ໜ້າເຮົານີ້ນະ ຍັງຊື້ຄຣີມລາຄາແພງໆມາແຕ່ງ ມາທາ ຂົນຄິ້ວກໍປັດ ລິບສະຕິກກໍທາ ຍີ່ຫໍ້ຫຍັງນັ້ນນີ້ ຍັງໃຫ້ງາມ ແຕ່ເປັນຫຍັງສິ່ງທີ່ເຮົາກິນ ເຮົາຄືຕ້ອງຖິ້ມເນາະ? ເລີ່ມຕົ້ນຈາກຕົວເຮົານີ້ລະ ຄົນທີ່ມາປະເທດໄທນີ້ເປັນລ້ານ. ນີ້ແລ້ວ ແລ້ວກໍມີເລື່ອງໜຶ່ງນະ ບ່າວແຈັບຢາກຮູ້ບໍ່? ດຽວບ່າວຍອດຈະຖາມບ່າວຕົ້ນ ອັນນີ້ໃຫ້ບ່າວຕົ້ນເວົ້າຈາກໃຈເລີຍນະ ເພາະວ່າເມືອດ້ວຍກັນ ແລ້ວກໍເຫັນດ້ວຍກັນ ໄອ້ເລື່ອງກາດນະ ໄອ້ເລື່ອງ ໄອ້ເຂົາຮ້ອງຫຍັງວະ ໄອ້ GPS ທີ່ມັນຈັບແລ້ວແບບວ່າມັນສະແດງອຸນຫະພູມ PM ໃນລາວນະ. ມັນແບບວ່າ Google ໄທຢູ່ Google ໄທ. ໂອ້ Google Map ໃຫ້ເພິ່ນເລົ່າເລີຍນະນີ້ນະ. ຈັ່ງໃດເພື່ອນ? Google Map ໄທມັນຂຶ້ນຢູ່ໃນໜ້າຈໍເນາະ ຄືວ່າມື້ນີ້ກໍຄືວ່າ ກຸງເທບມະຫານະຄອນ ຫຼືວ່າເຂດຈະຕຸຈັກ ອາກາດຮ້ອນຊ່ວງບ່າຍໆເນາະ. ອຸນຫະພູມ. ແຕ່ວ່າຢູ່ໃນໂທລະສັບບ່າວຕົ້ນ ຕອນບ່າວຕົ້ນເມືອນະ ເມືອງທ່າແຂກ ແຂວງຄຳມ່ວນ ອາກາດວັນນີ້ໄມ່ດີຕໍ່ສຸຂະພາບ ມັນບອກ. ອັນນີ້ ໄມ່ດີຕໍ່ສຸຂະພາບ. ອັນນີ້ບ່າວຕົ້ນກຳລັງເຄີຍເຫັນນີ້ແຫຼະ ໄມ່ດີຕໍ່ສຸຂະພາບ. ອັນນີ້ບໍ່ໄດ້ແມ່ນຄອນເທັນນະ ຖ້າຫາກວ່າຜູ້ໃດໄດ້ເບິ່ງຄລິບບ່າວຍອດເນາະ ເຮົາບໍ່ໄດ້ອັນນັ້ນ ບໍ່ແຕ່ງເລີຍ. ມີແທ້ທຸກຄົນ ມີແທ້ ມີ. ຕອນວ່າເຮົາຊິໄປ ມື້ໄປບໍລິຈາກຢູ່ໂຮງຮຽນຫັ້ນນະ. ມັນຊິດີຈັ່ງໃດ ທ່ຽວໄປທາງໃດກໍຄືຝຸ່ນຄືຫຍັງນີ້ເນາະ ບໍ່ຈັກໝອກ ບໍ່ຈັກຂີ້ຝຸ່ນດິນແດງຫັ້ນນະ ມັນຊິດີຕໍ່ສຸຂະພາບຈັ່ງໃດ? ຖ້າຄືປະເທດໄທນີ້ ໂອ້ຍ ຖືກປະທ້ວງແນ່ນອນ ເພາະວ່ານີ້ລະບົບທາງເດີນຫາຍໃຈມັນຊິໄປ ຄົນປອດບໍ່ຫຍັງ ປອດນະ. ແຕ່ວ່າບ້ານເຮົາ ແມ່ນ ບ້ານເຮົາບໍ່ເຫັນເປັນໂຕ ເຂົ້າໃຈບໍ່? ບໍ່ເຫັນເປັນໂຕເຂົ້າໄປໃນປາກ ແຕ່ເຂົາກໍເຊີຍໆ ເຂົ້າໃຈບໍ່? ບໍ່ຮູ້ສຶກຢ້ານຫຍັງ. ແຕ່ທີ່ຈິງແລ້ວແບບວ່າຄົນບ້ານເຮົາກໍອາຍຸບໍ່ຍືນ ກໍເພາະນີ້ແຫຼະ ສາເຫດແບບນີ້ລະ. ມົນລະພິດ ມົນລະພາວະເນາະ. ແມ່ນ ອາຍຸ 40 50 ກໍໄປແລ້ວ. ໂອ້. ມັນຕ່າງກັນກັບເຮົານັ່ງຢູ່ໃນສວນມື້ນີ້ ນັ່ງໃນສວນມື້ນີ້ອາກາດເຢັນດີຂະໜາດ. ເຢັນດີຊຸ່ມຊ່ຳເນາະ. ແມ່ນ. ຄືການທຳຄວາມສະອາດຕະຫຼອດເວລາພ້ອມອີກຢ່າງເນາະ. ແມ່ນໆ. ກໍມີການດູແລຮັກສາ ກໍຖືວ່າຝາກໄວ້ປະມານນີ້. ຄລິບນີ້ກໍເປັນການສົນທະນາເຖິງເລື່ອງຫຼາຍໆເລື່ອງເນາະ. ຫຼາຍໆເລື່ອງ ຫຼາຍໆເລື່ອງ ຄວາມສະອາດເນາະ. ຄວາມສະອາດ ກໍຢາກໃຫ້ມີຄວາມເປັນລະບຽບຮຽບຮ້ອຍ ແລ້ວກໍສະທ້ອນໃຫ້ເຫັນເຖິງວ່າເດັກນ້ອຍເພິ່ນເຫັນຫຍັງເພິ່ນກໍຊິເວົ້າສິ່ງນັ້ນໃຫ້ທຸກຄົນຟັງເນາະນະ. ເດັກນ້ອຍນີ້ໂກຫົກບໍ່ເປັນເດ້ທຸກຄົນ ເຫັນອັນໃດເວົ້າຕາມຄວາມຈິງອັນນັ້ນເລີຍ ບໍ່ຮູ້ວ່າ ເລີ່ມຕົ້ນຈາກຕົວເຮົານີ້ແຫຼະ ເຮົາຕ້ອງເກັບທຸກຄົນ. ມັນບໍ່ເສຍຊີວິດຍ້ອນດອກເຮົາເກັບຂະຫຍະ. ແມ່ນໆ. ຖ້າເຮົາເສຍຊີວິດ ຖ້າວ່າເກັບຂະຫຍະແລ້ວເສຍຊີວິດ ທຳຄວາມສະອາດແລ້ວເສຍຊີວິດ ປະເທດຍີ່ປຸ່ນບໍ່ເປັນປະເທດປານນີ້ດອກ ໄປໝົດແລ້ວ. ແມ່ນໆໆ. ເບິ່ງປະເທດທີ່ເຂົາພັດທະນາແລ້ວ ເຂົາພັດທະນາທາງດ້ານຈິດໃຈ ພັດທະນາທາງດ້ານວັດຖຸ ແຕ່ບ້ານເຮົານີ້ ທາງດ້ານຈິດໃຈກໍຍັງບໍ່ພັດທະນາເດ້ ທາງດ້ານວັດຖຸສິ່ງຂອງກໍຍັງບໍ່ໄດ້ພັດທະນາທຸກຄົນ. ແມ່ນໆ. ແຕ່ມື້ໃດເຮົາຊິເລີ່ມ ເຮົາຕ້ອງເລີ່ມແລ້ວບໍ່? ເພາະນັ້ນ ອັນນັ້ນກ່ອນ ເລີ່ມຈາກຕົງນີ້ ຕອນນີ້ ແລະ ຕົວເຮົາ. ເຮົາມີແມ່ແບບຢູ່ແລ້ວ ແມ່ແບບເຮົາກໍຄືຍີ່ປຸ່ນ ແລ້ວກໍໄທເນາະ. ເຮົາມາທຳງານໃນປະເທດໄທ ເຫັນບໍ່ທຸກຄົນ ຢູ່ໃນຂ້າງທາງຂອງເພິ່ນ ມີບໍ່ຂະຫຍົງຂະຫຍະ? ບໍ່ມີ. ເພາະສະນັ້ນ ບ່າວຕົ້ນກໍຢາກລົນນະລົງເນາະ ໃຫ້ທຸກຄົນແບບວ່າ ເລີ່ມຕົ້ນຈາກບ່າວຍອດນີ້ຄືກັນ ບ່າວຍອດນີ້ກໍເລີ່ມຕົ້ນເລີຍ ມື້ນີ້ ເລີ່ມຕົ້ນເລີຍ. ເອົາ ບໍ່ຊິໄດ້ມື້ໜ້າກໍເລີ່ມຕົ້ນເລີຍ ຫຍັງວ່າ ກໍການປູກຝັງໃຫ້ລູກອະ. ຜູ້ອື່ນບໍ່ເຮັດກະຢ່າ ເຮົາເຮັດນີ້ ຄືວ່າຄົວເຮືອນເຮົານີ້ ເຮືອນເຮົານີ້ບໍ່ມີຂະຫຍະເດ້ ເຮືອນເຮົານີ້. ເອົາ ສົມມຸດວ່າບ່າວຕົ້ນໄປນີ້ ຊິປະຈານບ່າວຍອດບໍ່? ປະຈານໃດ ປະຈານ ລົງໂຊຊຽວອີກ. ເລີ່ມຕົ້ນຈາກເຮືອນເຮົານີ້ ແບບວ່າຂອບເຂດຮົ້ວເຮືອນເຮົານີ້ບໍ່ມີຂະຫຍະເດ້ ເຮືອນ ເອົ້າ ເຮືອນລາວຄືສະອາດແທ້ ລາວກິນລາວຖິ້ມໃສ? ນັ້ນໄດ໋ເນາະເພິ່ນເນາະ. ຕົວເຮົາ ບໍ່ໄດ້ ຜູ້ອື່ນເຂົາກໍເຫັນບໍ່ລະ? ບໍ່ແມ່ນກິນແລ້ວໃສ່ແລ້ວຖິ້ມຫັ້ນ ມື້ເຊົ້າມາກິນແລ້ວຖິ້ມ ໂອ້ຍ ຄົນອື່ນເຂົາກໍເຮັດແບບນັ້ນລະ ເນາະ ຕົວເຮົານີ້ລະ. ຈາກຕົວເຮົາແຫຼະ ໃຫ້ຄົນອື່ນໄດ້ເຫັນເນາະ. ແມ່ນ ກໍຝາກໄວ້ປະມານນີ້. ເຮົາບໍ່ໄດ້ບອກດ້ວຍປາກ ເຮົາກໍຊິບອກດ້ວຍການກະທຳຂອງເຮົານີ້ແຫຼະ ເນາະ. ໂອເຄ ກໍຖືວ່າຝາກໄວ້ປະມານນີ້ເນາະເພື່ອນເນາະ ໃນຄລິບວິດີໂອນີ້. ສຳລັບຄລິບວິດີໂອນີ້ກໍປະມານນີ້ທຸກຄົນ ລາທຸກຄົນໄປກ່ອນ. ສະຫວັດດີຄັບຜົມ. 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 ນີ້ທຸກຄົນ.